Okay, ဒီအပိုင်းတော့မှာကျတော့ရွာအကြောင်းပေါ့နော်ရွာအကြောင်းပြောပြပြတော့မှာဖြစ်ပါတယ်ရွာတဘူတဘူဒုံဒုံစာတင်ကြောင်းထင်ကြောင်းထင်ကြောင်းလိက္ဆန်ကြောင်းလိက္ဆန်ကြောင်းဖောင်ကြီးကြောင်းကြောင်းတဘူကြောင်းတဘူဝေဘွန်ကြောင်းဝေဘွန်ကြောင်းလန်ကညွန်กันยอนตะพูตะพูซีซีซีชีชีชันคลานคลานครั้นครั้นไซเคนคลานกะมากมวนคลานกะมากกะมวนทะลบกวนทะลบกวนกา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 ไซเกไซเกไซเกชังเกชังเกเซเบเซเบเซเบสปิงสปิง